ହାଇ ସାଙ୍ଗମାନେ କେମିତି ଅଛନ୍ତି? ମୁଁ ଆଶା କରୁଛି ଆପଣମାନେ ଭଲରେ ଥାଆନ୍ତୁ। ମୁଁ ଭଲରେ ଅଛି। ଆଉ ମୋ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ମୋ ଛୋଟ ଗାର୍ଡେନ୍ ତରଫରୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଦେଖନ୍ତୁ ସାଙ୍ଗମାନେ, ବହୁତ ସାରା ଖରା ହେଉଛି। ମୁଁ ଖରାରେ ହିଁ ଭିଡ଼ିଓ ବନଉଛି। ଆଉ ଦେଖନ୍ତୁ ଆଜି ଆମେ କ'ଣ ଦେଖେଇବା ନା ମନ୍ଦାର ଫୁଲ। ମୋ ବଗିଚାରେ କେତେ ପ୍ରକାରର ମନ୍ଦାର ଫୁଲ ଫୁଟିଛି ଆଜି ସାଙ୍ଗମାନଙ୍କୁ ଦେଖେଇବି। ଆଉ ମନ୍ଦାର ଗଛରେ କେଉଁ ଖତ ସାର ଦେବା, ଏବେ ଆମର ବର୍ଷା ସିଜିନ୍ ଆସିଲାଣି, ଆଉ ତାକୁ ମୁଁ ଦେଖଉଛି କେଉଁ କେଉଁ ଖତ ପାଣି ମୁଁ ଏବେ ଗଛରେ ଦେବି। ଆଉ ମୋ ଗଛ ମାଟି ତଳେ ତଳେ ଗଛ ଲାଗିନାହିଁ। ମୋର ଛୋଟ ଛୋଟ ବାଲ୍ଟି କୁଣ୍ଡରେ ହିଁ ଗଛ ଲାଗିଛି। ଆଉ ଗଛ ବରଂ ଛୋଟ ଗଛ ମୋର ହେଇଥିବ, ହେଲେ ବହୁତ ଗ୍ରୋଥ ଥିବ, ଫୁଲ ବି ବହୁତ ସୁନ୍ଦର ଫୁଟୁଥିବ। ଆଉ ଗଛକୁ ଆଜି ଆମେ ଖତ ସାର ପାଣି ଦେବା। ଆଉ ଦେଖନ୍ତୁ ସାଙ୍ଗମାନେ, ମୋର ତଳେ ଜାଗା ନାହିଁ, ତଳେ ବି ଗଛ ଲଗେଇ ପାରୁନାହିଁ ମାଟିରେ। ଆଉ ମୁଁ କୁଣ୍ଡ ଦିହରେ ଗଛ ଲଗଉଛି। ମୋର ଛୋଟ ଗଛର ଫୁଲ ଦେଖେଇବି ଆଜି। ଏଇ ଦେଖନ୍ତୁ ସାଙ୍ଗମାନେ, ଇଏ ହେଉଛି ମୋର ମନ୍ଦାର ଫୁଲ। ଏଇ ଦେଖନ୍ତୁ, ଇଏ ଗୋଟିଏ ମନ୍ଦାର ଗଛ। ମୁଁ ୟାକୁ ସାର ଔଷଧ ଦେଇଥିଲି। ଏଇ ଦେଖନ୍ତୁ କେତେ ସୁନ୍ଦର ସୁନ୍ଦର କଢ଼ ପୁରା ଆସୁଛି। ଡାଳି ଗ୍ରୋଥ ହେଇକି ପୁରା ସୁନ୍ଦର ସୁନ୍ଦର କଢ଼। ଆଉ ତାପରେ ଇଏ ଗୋଟିଏ ଗଛ ଦେଖନ୍ତୁ ସାଙ୍ଗମାନେ, ୟାର ପତ୍ର କେମିତି କଲର, ଆଉ ଗଛ ବି ଚଉଡ଼ା ରହିଛି। ଆଉ ଫୁଲଟି ଦେଖନ୍ତୁ, ଏଇ ଦେଖନ୍ତୁ, ଇଏ ହେଉଛି ସାତମୁଖୀ ମନ୍ଦାର। ୟାକୁ କୁହାଯାଏ ସାତମୁଖୀ ମନ୍ଦାର, ମାନେ ସାତଟି ମୁହଁ ହିଁ ତାର ଥାଏ। ସାତଟି ଥାଏ। ଥୋପା ମନ୍ଦାର କିଏ କୁହନ୍ତି, ସାତମୁଖୀ ମନ୍ଦାର କିଏ କୁହନ୍ତି। ଆଉ ଦେଖନ୍ତୁ, ଏଇ ମନ୍ଦାର ଫୁଲଟି ମୋର ସାତମୁଖୀ ମନ୍ଦାର। ଗଛ ଟିକେ ହାଇଟ୍ ଅଛି, ଫୁଲ ବହୁତ ସୁନ୍ଦର ଫୁଟିଛି। ଏଇ ଦେଖନ୍ତୁ, ତାର ସିଏ ବାଲ୍ଟି ଦିହରେ ବି ଲାଗିଛି। ଏଇ ଦେଖନ୍ତୁ, ଇଏ ବି ବାଲ୍ଟି ଦିହରେ ଲାଗିଛି ଏ ଗଛଟି। ତାପରେ ଦେଖନ୍ତୁ, ଇଏ ମୋର ହାଇବ୍ରିଡ ମନ୍ଦାର। ଏ ହାଇବ୍ରିଡ ମନ୍ଦାର ଦେଖନ୍ତୁ, ବହୁତ ସୁନ୍ଦର ଫୁଲ ଆସିଛି। ଇଏ ଡାଳିରେ ବି ଶୀଘ୍ର ଡାଳି ବଞ୍ଚିଯାଏ। ଏଇ ମନ୍ଦାର ଡାଳଟି ଶୀଘ୍ର ବଞ୍ଚିଯାଏ, ଶୀଘ୍ର ଫୁଲ ହୁଏ। ପତ୍ର ଗୋଟେକୁ ଫୁଲ ଗୋଟେ ଡେମ୍ଫ ହୁଏ। ଆଉ ଏ ଗଛଟି ବହୁତ ସୁନ୍ଦର ମନ୍ଦାର ଫୁଲ ଗଛଟି। ଆଉ ଏ ଦେଖନ୍ତୁ, ଆଉ ତାପରେ ଇଏ ଗୋଟିଏ ମନ୍ଦାର ଗଛ ଦେଖନ୍ତୁ, ତାର ମୂଳଟି କେତେ ଛୋଟ କୁଣ୍ଡ ଦିହରେ ଲାଗିଛି। ଏଇ ଛୋଟ କୁଣ୍ଡ ଦିହରେ ଇଏ ହେଲା ମୋର ଲାଲ ମନ୍ଦାର। ଏଇ ଦେଖନ୍ତୁ, ଇଏ ହେଉଛି ଲାଲ ମନ୍ଦାର। ଲାଲ ମନ୍ଦାର ପାଖୁଡ଼ା, ଏଇ ଦେଖନ୍ତୁ କେମିତି ପାଖୁଡ଼ା ପାଖୁଡ଼ା ହେଇକି ଫୁଲଟି ହେଇଛି, ବହୁତ ସୁନ୍ଦର ଲାଗୁଛି। ଇଏ ତାରିଣୀ ମାଙ୍କ ପାଖରେ ଏଇ ଫୁଲଟି ଦେଲେ ଭଲ ମନସ୍କାମନା ପୂର୍ଣ୍ଣ ହେଇଥାଏ। ନାଲି ମନ୍ଦାର। ଆଉ ଇଏ ଦେଖନ୍ତୁ, ଇଏ ମୋର ଗୋଲାପ ମନ୍ଦାର। ଆଉ ଗୋଟିଏ ମନ୍ଦାର ଦେଖନ୍ତୁ, ଇଏ ହେଉଛି, ଇଏ ମୋର କ'ଣ, ଇଏ ଗୋଟିଏ ଦେଖନ୍ତୁ, ଇଏ କି ଗୋଟେ ମନ୍ଦାର। ଇଏ କେତେ ସୁନ୍ଦର ଲାଗୁଛି। ଇଏ କଲର୍ଟି ବହୁତ ଭଲ ଲାଗୁଛି। ଏଇ ଦେଖନ୍ତୁ, ଇଏ ଗୋଟେ ପ୍ରକାରର ମନ୍ଦାର। ଏଇ ଦେଖନ୍ତୁ, ମୋର ଏଇଠି 5ଟି 6ଟି ମନ୍ଦାର ଗଛ ଲାଗିଛି। 1 2 3 4 5 6ଟି ମନ୍ଦାର ଫୁଲ ଗଛ ଲାଗିଛି। 6ଟି ବାଲ୍ଟି ଦିହରେ ମୁଁ ଏଇ ଡାଳି ଲଗେଇକି ଗଛ କରିଛି। ଆଜି ଆମେ ଖତ ସାର ଦେବା ମନ୍ଦାର ଗଛକୁ। ଏବେ ଦେଖନ୍ତୁ, ଏଇ ଦେଖନ୍ତୁ, ଏଇଟା ମୋର ପାଣି। ଏଇଠି ମୁଁ ପାଣି ଥୋଇଲି। ଏ ପାଣି ଦିହରେ ଆମେ କ'ଣ କରିବା, ଆଉ ଆମେ କିଛିଟା ଦେଇଦେବା କ'ଣ, ଏଇ ଯୋଉ ପିଆଜ ଚୋପା, କଦଳୀ ଚୋପା, ଆଳୁ ଚୋପା, ଆଉ ଏଇ ଆମର ଘରର ପଚା ସଢ଼ା ପନିପରିବା ଚୋପା ଆମେ ଏଇ ପାଣି ଦିହରେ ଦେବା। ବାସ୍, ଏଇ ଦେଖନ୍ତୁ, ବାସି ଫୁଲ ଆମେ ୟାକୁ ପାଣିରେ ବତୁରେଇ ଦେଲେ। ତାପରେ ୟା ଦିହରେ ଆମେ କ'ଣ କରିବା, ଏଇଟା ଦେଖନ୍ତୁ ମୋର ହଳଦୀ ଗୁଣ୍ଡ। ଏ ହଳଦୀ ଗୁଣ୍ଡଟି କିଛି
याठी देबा। हलदी गुंडटी आमर माने जो पचा सढ़ार अन्य सेंट आसुए से अन्य सेंट टी हलदी गुंड काटी दिए। देखंतु ये मोर सुखा कदली चोपा कदली खाइबे चोपा को सुखेकी रखी थे वर्षे सारी रखी थे भी कदली चोपाटी काम करे। ताकू आम टुकड़ा टुकड़ा करी काटी देबा। काटी देकी इनते पानी रे बतरे देले भी चोपा ये बतरिकी फुलिकी बहुत पानीटी ग्रोथ करे। आम ये पानीटी को बतरेकी रखिले। ए देखंतु ये रहिला। तापरे आमे कौन करिबा किछिटा एटा देखंतु मोर हैला कौन सुकुला गाई गोबर खत। एटा सुखुला गाई गोबर खत। आमे गाई गोबर खत भी किछि एठी मिसई देबा पानी दिहरे बास माने सुखा गाई गोबर खत। एठी सुखा गाई गोबर खतटी हमर पानी को पूरा सुंदर करिबा। बस ये हमर गोबर खत। ए देखंतु गाई गोबर खत पचा सढ़ा पनीपरिबा चोपा आउ ये कौन बासी पूजा फूल आउ देखंतु याकू पानी रे जमेकी रखिले। ये पानी रे जमेकी घंटे 2 घंटा बा 8 मिनिट रखिले भी चलिबो। देखंतु 8 सेकेंड रे आमे मु ए पानीटी दउची। आउ देखंतु ए चोपा को भल से स्प्रे कर दउची। घाटी भल से माने याकू गोलेई दो। बस देखंतु चोपाटी मोर बतुरिकी रहिला। देखंतु ये चोपा पानी मु केते सुंदर बनई देली। आई आमे कौन करिबा ना कि मंदार गछ फूल गछ मूल रे देबा। ये देखंतु मु आमे कौन करिबा तार सुखा गाई गोबर खत भी बतरी गला। ताकू आमे हटाई देबा। आमे ए फूल गछ रे पानी की देबा बास। देखंतु दे जाऊँगी। आमर यही खत पानी फूल गछरे देले गछ बहुत सुंदर ग्रोथ करिबो। आउ फूल भी बड़ बड़ फूल फुटिबो। आउ गछ बहुत अष्टपुष्ट रे रहिबो। ए जो आलू चोपाटा आउ किछि आमे ए गोबर खत भी माटी रे सेट कर देबा। ए बस देखंतु ए देखंतु मु मंदार गछरे एबे देई देली माने गोबर खत पानी आउ किछिटा पचा सढ़ा पनीपरिबार चोपा पानी मु देई देली। ए देखंतु मो फूल बहुत सुंदर ग्रोथ अछि। एबे सांग मानक गछरे भी फूल आसी नथिबो। एई मासरे फूलटी बहुत शॉर्ट पड़े माने यही वर्षा सीजन ऋतु जेते बळे चेंज हुए एई दिन रे मंदार फूलटी बहुत गछरु कमी जाई थाए। समस्तिक गछरे जेते सारा औषध देले भी फूल कमी जाई थाए। आउ देखंतु एई मोर एई औषध सार निहाती दियंतु देखिबे फूल पुणी ग्रोथ गछ ग्रोथ है। फूल कढ़ पुणी सुंदर सुंदर कढ़ सुंदर सुंदर फूल फुटिबो। एबे तो सांग माने देखिले मो मंदार गछरे केते सुंदर फूल फुटिची माने 3-4 प्रकार रो मंदार फूल फुटिची। आउ सांग माने एमिति माने खत पचा सढ़ा पनीपरिबा चोपा आउ पानीटी दियंतु गछ मूल रे। आउ देखुच वर्षा सीजन हेलानी वर्षा भी हो नाही। वर्षा
ହଉନାହିଁ ମାନେ ଆମେ ଖତ ପାଣିଟି ନିହାତି ଦେବା। ଆଉ କଦଳୀ ଚୋପା ଏମିତି ପାଣି କରିକି ଆଉ ଗୋବର ଖତ ପାଣି ନିହାତି ଗଛ ମୂଳରେ ଦିଅନ୍ତୁ। ଗଛ ଗ୍ରୋଥ ରହିବ, ମନ୍ଦାର ଫୁଲ ବହୁତ ସୁନ୍ଦର ଫୁଟିବ। ଆଉ ଏବେ ସାଙ୍ଗମାନେ ଯଦି ଭଲ ଲାଗିଥାଏ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ, ସେୟାର କରିବେ। ସାଙ୍ଗମାନେ ଭଲରେ ଥାଆନ୍ତୁ, ମୁଁ ଭଲରେ ଅଛି। ଆଉ ଏଇ ଆର ଭିଡ଼ିଓରେ ଦେଖା ହବ। ଏବେ ରହୁଛି, ବାଏ।